ሰላመትነ ቃድረት ከበቶ ሓይሳም ወሓይሳት መታቅብለትና ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከእሰልፍ ዲበ ርእስ አክባር እግል ንትዐዴ። ርኢስ እስያስ አፈወርቂ ዲብ ርኢስ ጅምሁርየት ግብለት ሱዳን ልእከት አሰናይ ነድአ። ዲብ አቅሊም ምግብ ወራታት ዓዳት መዳርስ ካቲመ ገብአት እግሉ። እት አቅሊም ዐንሰባ ዶር ሰብ ሽርከት ዲብ ቃድየት ሸባብ ተሐመዳ። እስራኤል ዲብ መዳርስ ቅጣዕ ቃዛ ትወድዩ ለህሌት ህጁማት ዲብ ሰብ ደሐን መደረት ለእጀረ ሀላ። ሩስያ መነዘመት ሻንግሃይ ዐቦት መትባዳል ተጃረት ክምሰል ሰርገለት ምስላ አትአመረት። ዲብ ኢንዶኔዥያ ብቆት ሀራአት አርድ ዲብ አዳም መደረት ጀሬት። መርሐበ ብኩም እብ ሐዲስ፣ አዜ ዲብ ተፋሲል አክባር እግል ንትዐዴ። ርኢስ እስያስ አፈወርቂ፣ መናሰበት አምዕል ሕርየት ጀምሁርየት ግብለት ሱዳን፣ ዲብ ርኢስ ግብለት ሱዳን ሰልቫ ኬር ማያርዲት ወሸዐብ ግብለት ሱዳን ልእከት አሰናይ ነድአ። ርኢስ እስያስ ዲብ ልእከቱ፣ ፍንጌ ሸዐብ ኤረትርያ ወግብለት ሱዳን ለህሌት ዕላቀት ትርድት ዲብ እተለ ሰኖታት ዝያድ ክምሰል ትጠወር ክምሰል ደምን ሸርሐ። እት ደንጎባ ርኢስ እስያስ እግል ርኢስ ሰልቫ ኬር ማያርዲት፣ ዓፍየት ታመት ወሰርገል ሽቅል ወእግል ሸዐብ ግብለት ሱዳን ህዬ ሰላም ወመትቀዳም ተምነ። ጀምሁርየት ግብለት ሱዳን ዲብ ዮም 9 ጁላይ ሰነት 2011 ሕርያታ አወጀት። ፈርዕ ውዛረት ተዕሊም አቅሊም ምግብ መዳርስና በርሀት ዓዳትና እባ ትብል ስቅራት ካቲመ ወራታት ዓዳት መዳርስ ሰነት ድራሰት 2023 ወ2024 እት ቃዐት ሲኔመት ሮማ ሰርገላ። መስኡል መታብዐት መዳርስ መምህር ሰለሙን በርሀ ዲብ አስምዐያ ከሊመት፣ ለምን መዳርስ መአንብታይት እስክ ካልኣይት ደረጀት ለሻረከያ ዲቡ እብ ሸክል ጅግረ ለገብአ ወራታት ደረሰ ምስል ዓዳት፣ ለመድ፣ ተእሪክ ወሰዋልፍ ወቅየም ቆምያትና እግል ልትአመሮ፣ ፍቲ ወጠን እግል ትስበቅ እቶም ወሰዋልፍ ወአርዛቅ ወጠኖም እግል ለሐሽሞ ለአመመ ክምሰልቱ እንዴ ሐበራ፣ ለጅግራ ቅራአት፣ ግርመት ክቱብ፣ ጅግራ ወዐዝ፣ ፍጥር ወስናዐት፣ ሙሲቀት ወድራመ ወብዕድ ለትከምክም ክምሰል ዐለት ለሐበረ መምህር ሰለሙን፣ ደረሰ ለአርአው ናይ ፍጥር ምራድ ሐቆ ለሐመደ አላት ሙሲቀት፣ ፍጥር ወረስም ሐል እግል ልግበእ እግሉ ትፋና። መስኡል ፈሬዕ ተዕሊም አቅሊም ምግብ መምህር በላይ ሀብተጋብር እብ ጀሀቱ፣ ዲብ ክል ሰነት ድራሰት መጥመጦርላ ተዕሊም አካዳሚ እብ ገበይ ንዝምት ለገብእ ወራታት ወሱግ መናህጅ፣ ዲብ ደረሰ ለከልቀ ፈዛዐት ወለ ከሱበ ደማነት ኖስ ወፍጥር ዲብ መጽእ ወክድ እበ ደቀበት እግል ልጠወር ለተአትሐዜ አላት እግል ልዳሌ ክምሰል ልትከደም አፍሀመ። እት ደንጎባ እግለ ተዐወተው ጀዋኢዝ ልትሀየብ ዲብ ሀላ፣ መክተብ ተዕሊም ዲብ ግብለት ምፍጋር ጸሓይ እንዴ ፈደባ፣ ናይ ሰነት 2024 ካስ ነስአ። ፈሬዕ መሕበር ወጠን ሸባብ ወደረሰ ኤረትርያ አቅሊም ዐንሰባ ዲብ ዮም 4 ወ5 ጁላይ ዲበ ወደዩ ናይ ሰር ሰነት ጌማም ሽቁል እት ቀድየት ሸባብ ለሀለ ፈሀም ሰብ ሽርከት ለልትሐመድ ክምሰልቱ ሸርሐ። እተ መስኡሊን ምዴርያት፣ መማቅርሐት ጀሃት ምዴርያት ወወካይል ደረሰ ለሻረከው ዲባ ዲብ መዲነት ከረን ለገብአ እጅትማዕ፣ መትነዛም መሕበር እብ መትመዳድ ወኑዕየት እግል ልፍያሕ፣ ናይ እጅትማዕየት ወስያሰት አትፋዝዖት እግል ልግባእ፣ ናይ ተርብየት ወምህነት ተእሂል እግል ልትነዘም ወመሻረከት ሸባብ ዲብ ሙጅተማዕ እግል ትዕቤ ዲበ ለአሰርገለ በርናምጃት ተቃሪር ቀደመ። እብ አሳስ እሊ ዲብ ክሉ ናይ ምግባይት ወካልኣይት ደረጀት መዳርስ ወምጅተማዕ አትፋዝዖት ክምሰል ገብአ፣ ሐድ 4000 ደረሳይ ሸባብ ናይ ተርብየት መጃላት ወምህናት ክምሰል ደርሰው፣ ዲብ ምዴርያት እት ሸባብ ወምጅተማዕ ለረከዘ ተእሂር ለቡ ዕፈ ዓዳት ወዝያረት ዲብ አካናት ዐማር ወተእሪክ ክምሰል ገብአ፣ እተ ክምሰልሁመ እብ ደረጀት ምዴርያት ወአቅሊም ለገብአ ሳምን መትነዛም መሕበር ክምሰል ሰርገለት በርሀ። መስኡል ፈሬዕ መሕበር ወጠን ሸባብ ወደረሰ ኤረትርያ አቅሊም ዐንሰበ አሰይድ አዛዚ በረከትአብ፣ ዲበ ለቀደመየ ከሊመት መትነዛም መሕበር እብ ደረጀት እዳራት ደዋይሕ እግል ልትከሬ ገብእ ለጸንሐ ጅህድ ሰኒ ክምሰል ገይስ ሀላ፣ ሸባብ እግል ግድዓም እብ ነሐር ምህነት ወማል እግል ልስደው ለነስአው መባደራት ህዬ ለልትሐመድ ክምሰልቱ እንዴ ሐበራ፣ ዲበ ትትሐዜ ደረጀት እስክ ልትባጻሕ ህዬ እግል ልትከደም ክምሰል ለአትሐዜ ወድሐ። እት ደንጎበ ህዬ ክለን ጀሃት ሕኩመት ወጀብሀት እተ ክምሰልሁመ ክሉ ምጅተማዕ ቀድሙ ለሀለ ዶር እበ ትወቀለት እግል ለአተላሌ ትፋና። እት እዳረት ደዋይሕ ፋንኮ ምዴርየት ሰነይ መዓወነት መክተብ መሕበር ወጠን ሸባብ ወደረሰ ኤርትርያ ወመአሰሳት ዓፍየት ተእሂል ምህናት ለአነስአው 93 ደረሳይ ደሐረው። እታ መደት ክልኦት ወሬሕ ለአተላለ በርናምጅ 60 ደረሳይ አወላይ ራድኢ 33 ህዬ ዕሉም እጅትማዒ ክምሰል ደርሰው ለሐበረ መክተብ መሕበር ወጠን ሸባብ ወደረሳ ዲባ ምዴርየት አሰይድ መለስ ገብራይ ዶር ሰብ ሽርከት እግል ልደቀብ ፋና። መስኡል እዳረት ደዋይሕ ፋንኮ አሰይድ እብራሂም ሓጅ እብ ጀህቱ፣ አህምየትላ ተእሂል እንዴ ዘክረ ለደርሰው እብ ዋጅብ እግል ልሽቀው እቡ እዳረቱ ዶራ ክምሰል ቀድም ሸርሐ። ዲብ ደማስ ምዴርየት ግንዳዕ ዲብ ዮም 2 ጁላይ ሐቆ አዝህር ለዘልመት ዝላም እብ ዛህፈታ ዲብ አብያት መደረት አጅሬት። እበ ብቆት ለጠቢዐት ቅስም ውላደት ወመአሰሰት ዓፍየት ዐመሲ ለጸንሐ ዲቡ መርከዝ ዘንኩልት መልጠጥ እት ሀላ፣ አርበዕ አላት ጣቀት ጸሓይ ምን ሽቁል በራ ክምሰል ገብአ ወኪል ኤሪና ሐበራ። እምበል እሊ ዲብ አብያት ሰከን ወቤት ክስታን ከራብ ክምሰል ጀሬት ለሐብረ አፍሀመት። ከበር እስትሽሃድ። ገዲም ምናድል እድሪስ ዑስማን ሑመድ ሶታይ ዲብ ዮም 9 ጁላይ 74 ሰነት ዕምሩ እብ ሕማም አስተሽሀዳ። ዲብ ወሬሕ ፌብርዋሪ ሰነት 1976 ዲብ ጀብሀት ተሕሪር ኤርትርያ ለአትሓበረ ምናድል እድሪስ፣ ምን ሰነት 1971 እስክ ሰነት 1973 ዲብ ዴሽ ቅታል ቅዋት ሸዕብያ ተሕሪር ኤርትርያ እስክ ሜርሓይ ፈሲለት ሐቆሁ ዲብ ሽኡን እጅትማዒ ፈርዕ ምስኩናም ቅስም እዳረት ሸዐብ ወመፈወድየት እቅትሳድ ወመዋሰላት ሐቆ ሕርየት ህዬ፣ ዲብ መዲነት አቁርደት ምዲር እዳረት እንዴ ገብአ፣ ሸዐብ ወወጠኑ መሰባል ለከድመ ምሔርባይ ቱ። ገዲም ምናድል እድሪስ ዑስማን ሶታይ በዐል ፈራዕ ወሰማን ዋልድ ቱ። ዓደት ቀብሩ ህዬ ዮም 10 ጁላይ ሳዐት 4 አልዐስር ዲብ መቅበረት ሹሀዳ አስመረ ገብአት። ቅያደት ዴሽ ሸዕቢ እብ እስትሽሃድ ገዲም ምናድል እድሪስ ዑስማን ሁመድ ሶታይ ሐዘነ ዲብ ሸሬሕ፣ እግል ዓይለቱ ናይ ግድለ መልህያሙ ወመሻቂቱ ኤማን ወሰብር ለሀበኩም ትቤ። ከሓይሳም ወሓይሳት መታቅብላትና አክባር ቀበት ዐድ ታብዕ ጸንሐኩም። ሐቆለ መትዐደይት ህዬ እብ አክባር ካርጅ ንምጸኩም ቱ። አክባር ካርጅ። እስራኤል ዲብ ቅጣዕ ቃዛ ዲብ መዳርስ እበ ትወድዩ ለህሌት ለክፍ ናይ ለትቀተለው ዕልብ ሰብ ደሐን ዝያድ 500 ክምሰል ባጽሐት ሸርሐ። እት ቀበት ሳምን ዲብ አርበዕ መድረሰት እበ ገብአ ለክፍ ሌጠ ዝያድ ሕምሰ ነፈር ክም ቀተለው ወአምኣት ክምሰል ጃርሐው ተቃሪር ለሐብር። እሊ ዲብ ሰብ ደሐን ሳክናም እት ለህለው አካናት ገብእ ለሀለ ለክፍ ወአዚም አሜሪካ ውሕድ ለሸብህ መብደእ ለበን ገሌ ድወል ኦሮባ እንዴ ሐደካ፣ ምን ሙጅተመዕ ዐለም መቃወማት ወስቆ ሳድፉ ክምሰል ሀለ ልትሐበር። እስራኤል ዲብ ቅጣዕ ቃዛ ትወድዩ ለህሌት ለክፍ እቡ ምና ትቃተለው ዝያድ 38 አልፍ ነፈር ለበዝሐው አንስ ወአጀኒት ክምሰልቶም ተቃሪር መነዘመት መጅልስ ቅራን ለአፍህም። ርኢስ ውዘራእ እስራኤል ቤንያሚን ነታንያሁ፣ ዲብ ቅጣዕ ቃዛ አብጠሮት ዘብጥ ዳይም እግል ልግባእ ልትቀደም ለሀለ ይማማት ሰበት ናክረ ለከሳር እንሳንየት እብ ዕጹፋት እግል ቲዚድ ክምሰል ቀድር ልትሐበር። ሩስያ ዲብ ሰነት 2023 ምስል አንፋር መነዘመት መዓወነት ሻንግሃይ ለወዴቱ መትባዳል ተጃረት ምስል ለቀደመ ለዐለ ሰነት ዲብ ልትመጣወር እብ 25 ምእታይት ክምሰል ዐባ ተሐበራ። እብ አሳስለ ተቃሪር ዲበ ሐልፈት ሰነት ፍንጌ ክልኤ ለጅሀት ናይ ዝያድ 330 ቢልዮን ዶላር መትባዳል ተጃረት ገብአ። ሩስያ እብ ጀሀታ ዲብ አንፋር ናይለ መነዘመት ዝያድ 10 ቢልዮን ዶላር ለልትዋገም ተስዲር ክምሰል ወዴቱ ለልትሐበር። እሊ መትባዳል ተጃረት ዲባ መጽእ ሰኖታት ቅሩብ እብ ዕጹፍ እግል ልዕቤ ጅህድ ገብእ ክምሰል ሀለ ሰብ ሰልጠት ሩስያ ሐበረው። ጀምሁርየት ቻይና፣ ሩስያ፣ ህንድ፣ ኢራን፣ ፓክስታን፣ ካዛክስታን፣ ኡዝቤክስታን፣ ክርጊስታን ወታጃክስታን ለከምክም መነዘመት እቅትሳድ መዓወነት ሻንግሃይ ዲበ ሐልፈየ አምዔላት ቤላሩስ ክምሰል ተሓበረታ ለልዘከር ቱ። ዲብ ኢንዶኔዥያ ዲብ ዮም 9 ጁላይ ምን ቃኑን በረ ዲባ ህሌት አካን ተዕዲን ደሀብ እበ ሳደፈት ብቆት ሐራአድ አርድ 60 ነፈር ማይታም እግል ልግብኦ ክምሰል ቀድሮ ልትሀደግ ሀላ። እስክ እላ እበ ገብአት ዐመልየት መንገፎ ጀናይዝ 25 ነፈር ክምሰል ትረከባ ለሸርሐው ሰብ መዝ ኢንዶኔዥያ፣ 35 ነፈር ምክራዮም ድሊት ክምሰል ኢህሌት ወምስል ሪም ወቀት ህዬ እብ አርወሐቶም እግል ልንጀው ለሀለ በክት ሑት ክምሰል ተሐበረው። እበ ዐመልየት ዝያድ 60 ነፈር ልድሕኖ ክምሰል ህለው ለሰብለ መዝ ሸርሐው። እብ መዓድን ርዝቅት ላተ ኢንዶኔዥያ፣ ዲብ ምን ቃኑን በረ ላተ አካናት ተዕዲን ደሀብ እበ ሳድፍ ብቆት ሀጊግ አርድ ብዝሓም አንፋር ክምሰል ፈኑ ተቃሪር ለአፍህም። ዲብ በዐድ ዲበ ሐልፈ ወርሕ ማዩመ እበ ሳደፈት ብቆት 20 ነፈር ክምሰል ሞተው ተቃሪር ለአፍህም። ከሓይሳም ወሓይሳት መታቅብላትና አክባር እንዴ ነአተምም፣ ርእስ ለአክባር እንዴ ደገምና እግል ንሳረሕ ምንኩም። ርኢስ እስያስ አፈወርቂ ዲብ ርኢስ ግብለት ሱዳን ልእከት አሰናይ ነድአ። ዲብ አቅሊም ምግብ ወራታት ዓዳት መዳርስ ካቲመ ገብአት እግሉ። እት አቅሊም ዐንሰበ ዶር ሰብ ሽርከት ዲብ ቃድየት ሸባብ ለልትሐመድ ክም ዐለ ተሐበረ። እስራኤል ዲብ መዳርስ ቅጣዕ ቀዛ እበ ወዴቱ ህጁም ከሳር አዳም ዘይድ። ሩስያ ወመነዘመት ሻንግሃይ ዐቦት መትባዳል ተጃረት አርኤት። ዲብ ኢንዶኔዥያ እብ ብቆት ሀራአት አርድ ዲብ አዳም ከሳር ክምሰል ጀሬት ተሐበረ። ከግድም ሓይሳም ወሓይሳት መታቅብላትና ለእግል ዮም ቱ ለዐለ አክባር እትለ ታም ሀላ። ምስል ለተሌ በራምጃትና ነሐድገኩም።